जय जगन्नाथ आपण माने के बुझछंती तो आज गुटे ब्लॉग वीडियो छिला तो आज लक्ष्मी पूजा विसर्जन आपण देखि बातुए तो आपण को देखै मई तो चलो देखि लक्ष्मी पूजा विसर्जन आज तो हम गार चलो देखि बोले जय श्री राम। Thank you.
ଦେଇ ସମ୍ବଲପୁର ସହରକୁ ସହାଇକି ରୁଷିଆ ସେ ସତେ ମାଟି ଛିଡ଼େ କି ଗାୟବ ଇ ଇ ଇ ଇ ରୁଷିଆ ଫଳା ନରା ବୋଲି ପଶେ ଯାହା କି କାଶି ଥିଲି କି ବା ଆସି ତିଷ୍ଠାରୁ ସମୁଦାର ସୁତ୍ରମ ପ୍ରବେଦେ ରୁଷେ ମାଲି ଭରତେ ଗ୍ରାହା ବିଜେ ରାଜ ଆର ଇସ ଇ ଡି ଜି ଲେ ସତେ ରୁଷିଆ ସେ ସେ ଇ ବା ଆସି ତିଷ୍ଠାରୁ କି ବା ମୁହା ରକ୍ତ ଆଜ ବହୁତ ସ୍ପିଡି